Oh, okay. Oops, sorry. Cameraman ပြောင်းသွားပြီ ရောဒါဟုတ်တယ်မဟုတ်လားကိုကောချကပါဒီကိုနေဟိုလာရောဒါဟငေဒါဟငေပေါ်လာရောဒါနဲ့တိုင်းရအောင်ချေရောဒါအတခဲခါစခဲလာပါ ဘယ်လာအေးဟဲဒူလာဟဲချဝေးဘယ်လာအေးဒူလာဟဲ live live.